धर्मशील राजांकर जय जय धर्मशील राजांकर जय जय धर्मशील राजांकर जय हे राजन दयाकरी मते किछि भिक्षा दियंतु राजन दयाकरी मते किछि भिक्षा दियंतु हेले आपण के महाशय हे राजन मु हेउची जणे भिक्षुक ब्राह्मण हे ब्राह्मण महाशय मोर प्रणाम ग्रहण करंतु हेले मो दरबार को आसीबार अभिप्राय हे राजन तुमे जदि सत्य सत्य त्रिवार सत्य करी कहिबा तेबे अवश्य तुम ठारू मो दान ग्रहण करिबी तेबे ठीक अछि आज ए राजा धर्मशील सत्य सत्य त्रिवार सत्य करी कहउचंती आपण मते जेउ दान मागुचंती अवश्य से दान पाइबे हे राजन सत्य आपण अवश्य कले दान आपण अवश्य देबे किंतु दान देबा पूर्वरु कोन आपण भाबी चिंती दान देबा पई प्रस्तुत अछंती त जदि मनरे कोनोसी संकोच रखी से दान आपण मते देउथांती तेबे दान देबार किछि मूल्य ही रहिबनी हे ब्राह्मण महाशय ए धर्मशील राजा आपणक निकट रे सत्य करिसंती आ जेहेतु मो सत्य करि सारिची मोर दान देबारे कोनोसी संकोच नाही ए निय ब्राह्मण ए दान तुमे सो इच्छा रे ग्रहण कर तेबे ठीक अछि राजन से दान आपणक ठारू मु अवश्य ग्रहण करिबी निय ब्राह्मण दियंतु राजन दियंतु राजन भारी भलो लगी अरे कोण हेला धर्मशील राजा मते देखी एमिति भयभीत होबार माने को कहीं के कळी राजन कहीं के आपण पुनर्बार मो दरबार को आसीचंती से कथा निज मन को पचा तो दरबार रे मो माता को जो अपमान देइचो असी तार प्रतिशोध नेबा पाई नहीं कळी राजन मते आपण भूल बुझीचंती मो आपण को मां को अपमान देइनी जहाँ तो सत्य आज मो दरबार से विचार करिथिली ए जगत मध्य रे माता लक्ष्मी बड़ ए जगत मध्य रे जदी किए बड़ किए के बड़ बो माता होलक भे एहीटा ही सत्य कथा से कथा तो परे विचार जेहेतु सत्य करिचो अवश्य दान दबु राजा अवश्य दान दबु सत्य जने कलु राजन पियरे तू मते दान सत्य जने कलु राजन
सिंहासन आउ केउथिरे तोर नाही भजन सत्य देव প্রথমরে দে রাজা দে তোর রাজা সিংহাসন আউ দ্বিতীয়রে দে তোর সে রাজ মুকুট আউ তৃতীয়রে দে তোর এ ভক্ত রাজ্যর প্রজাগণ দান তো অবশ্য দেব তারপরে নিজ ইচ্ছারে ନାଇଁ କଳି ରାଜନ ଆପଣ ମତେ କେମିତିକା ଦାନ ମାଗୁଛନ୍ତି ମୋ ଜୀବନ ମାଗି ନିଅନ୍ତୁ ମୋର କୌଣସି ଆପତ୍ତି ନାହିଁ ହେଲେ ମୁଁ ମୋ ଜୀବନଠୁ ଭଲ ପାଉଥିବା ମୋ ନିରୀହ ପ୍ରଜାମାନଙ୍କୁ କୌଣସି ପରିସ୍ଥିତିରେ ବି ଦାନ କରିପାରିବିନି ଦୟାକରି ଆପଣ ସତ୍ୟ ଫେରାଇ ନିଅନ୍ତୁ ମୋତେ ଟିକେ ଦୟା କରନ୍ତୁ କଳି ରାଜନ ଏମିତିକା ଦାନ ଆପଣଙ୍କୁ ମୁଁ ଦେଇପାରିବିନି সত্য তো অবশ্য করিছ দান বি অবশ্য দেবাকু পড়িব ফেরাই দেবার প্রশ্ন উঠুনে কে ভক্ত রাজ্যকু এ রাজ্যকু জারি পড়ি বাউস করি দেবে বাউস ନାଇଁ କଳି ରାଜନ ଆପଣ ଏମିତିକା ଭୁଲ କରନ୍ତୁନି ହେ କଳି ରାଜନ ଆପଣ ମୋ ରାଜ୍ୟର ଟିକେ ବି କ୍ଷତି କରନ୍ତୁନି ଯେହେତୁ ଆପଣଙ୍କ ନିକଟରେ ମୁଁ ସତ୍ୟ କରିଛି আচ্ছা ଅବଶ୍ୟ ମୁଁ ମୋ ସତ୍ୟ ରକ୍ଷା କରିବି তেবে ঠিক আছে সত্য রক্ষা করিব দান অবশ্য দেব দে শীঘ্র দান ସତ୍ୟ ମୋର କଲି ପାଳନ କ୍ଷମା କର କଳି ରାଜନ ନଦିଅନ୍ତୁ ଶାସ୍ତି କରୁଅଛି ସ୍ତୁତି ନଦିଅନ୍ତୁ ଶାସ୍ତି କରୁଅଛି ସ୍ତୁତି ନିୟ ରାଜ ଧନ ଏ ସିଂହାସନ କଳି ରାଜନ ହେ କଳି ରାଜନ ମୁଁ ଏ ରାଜ୍ୟ ଛାଡ଼ି ଯିବା ପୂର୍ବରୁ ଆପଣଙ୍କ ପାଦ ତଳେ ମୋର ଏତିକି ମିନତି ଏତିକି ମିନତି ମୋର ପ୍ରଜାପାଳ ପୁତ୍ର ସମାନ
ଥାଇ ପରେ ସତ୍ୟ ରକ୍ଷା କରିବାକୁ ଯାଇ ଏ ରାଜ ସିଂହାସନ ରାଜ ମୁକୁଟ ଏ ନିରୀହ ପ୍ରଜାଗଣ ସବୁ ସିନା ମତେ ଦାନ କରିଦେଲୁ ତଥାପି ମୋର ଆଉ ଗୋଟେ ଇଚ୍ଛା ବାକି ରହିଗଲା ଆଉ ଗୋଟେ ଇଚ୍ଛା ମୁଁ ତୁମର ସବୁ କିଛି ଆପଣଙ୍କୁ ଦାନ କରିଦେଲି ଏ ଧର୍ମଶୀଳ ରାଜା ତ ଆଜି ସେ ଦାଣ୍ଡର ଭିକାରୀ ସାଜିଛନ୍ତି ସବୁ କିଛି ଆପଣଙ୍କୁ ମୁଁ ମୋର ଦାନ ଦେଇ ସାରିଛି ଆଉ ପୁଣି ମୋ ପାଖରେ କଣ ରହିଗଲା ଯେ ଦେବୀ କଳିରାଜନ ଆଉ କେମିତିକା ଭିକ୍ଷା ଚାହୁଁଛନ୍ତି ଏ ଜଗତ ମଧ୍ୟରେ ମୋ ବାପା ଲକ୍ଷ୍ମୀକୁ ବଡ଼ କରିନ ଏଇଟା ହଉଛି ମୋର ଶେଷ ଇଚ୍ଛା ଅବଶ୍ୟ ପୂରଣ ହେବ କହ ଏ ଜଗତ ମଧ୍ୟରେ ମୋ ମାତା ଲକ୍ଷ୍ମୀ ବଡ଼ ନାହିଁ କଳିରାଜନ ମୋ ପିଣ୍ଡରେ ପ୍ରାଣ ଟିକେ ଥିବା ପର୍ଯ୍ୟନ୍ତ ମୁଁ ସେଇ ଗୋଟିଏ କଥା କହିବି ଆଚ୍ଛା ଏ ଜଗତ ମଧ୍ୟରେ କେବଳ ମାତା ଲକ୍ଷ୍ମୀ ମୋ ମାତା ଲକ୍ଷ୍ମୀ ବଡ଼ ଲକ୍ଷ୍ମୀ ବଡ଼ ମୋ ମାତା ଲକ୍ଷ୍ମୀ ବଡ଼ ଅସମ୍ଭବ ମୋ ମାତା ଲକ୍ଷ୍ମୀ ବଡ଼ ମୋ ମାତା ଲକ୍ଷ୍ମୀ ବଡ଼ କିଏ ରେ ତୁ ମୂର୍ଖ ମୁଁ କିଏ ମତେ ଚିହ୍ନି ପାରୁନୁ ମୁଁ ହେଉଛି ଧର୍ମ ଏଠାକୁ ଆସିବାର ଅଭିପ୍ରାୟ କର ମୋ ଭକ୍ତକୁ ଦଣ୍ଡ ଦେବାର କାରଣ ମାତା ପୁତ୍ରକୁ ଦେଇଛି ଅପମାନ ଆଉ ସେ ଅପମାନର ଅବଶ୍ୟ ପ୍ରତିଶୋଧ ନେବି ଆବେ ଏ କଳିଏ ମୋ ଭକ୍ତ ଯାହା କରିଛି ଠିକ କରିଛି ଏ ଦେ ଧର୍ମ ତୋ ସହିତ ମୋର କିଛି ବି ଶତ୍ରୁତା ନାହିଁ ଭଲରେ ବୁଝଉଛି ଯେତେ ଶୀଘ୍ର ପାରୁଛୁ ଏ ସ୍ଥାନ ଛାଡ଼ି ଚାଲିଯା ଚାଲିଯିବି ନାଇଁ କଳି ନାଇଁ ଏ ସ୍ଥାନରେ ତୋତେ ସୁଶିକ୍ଷା ଦେବି ସୁଶିକ୍ଷା আরে নীল জালিলোঠা আরে নীল জালিলোঠা আরে মো সঙ্গে কোটাল কলে বাজিব তুই ঠোঁটা আরে নীল জালিলোঠা কেতে গরব দেখাউ আরে কেতে গরব দেখাউ এ লক্ষ্মী পুত্রটা আরে নীলজ্জা নীলজ্জা আরে এই ঘড়কে কাটি দেবি তোহরি শিরটা আরে নীলজ্জা নীলজ্জা আবে কলিও
যদি তো জীবন গোটিকায় লোভ ଅଛି যথাশীঘ্র স্থান ছাড়ি চালি যা তা নহলে এ স্থাନରେ উচিত শিক্ষা পাইবু উচিত শিক্ষা শিক্ষা কিଏ କାହାକୁ ଦବ ସେ କଥା ତୁ ନୁହେଁ ଧର୍ମ ସେ କଥା ସମୟ କହିବ ଆଉ ବାକି ରହିଗଲା ଏ ସ୍ଥାନ ଛାଡ଼ି ଚାଲିଯିବା କଥା ବେ ଏ ସ୍ଥାନ ଛାଡ଼ି ମୁଁ ଅବଶ୍ୟ ଚାଲିଯିବି ଯିବା ପୂର୍ବରୁ ମୋର ବି କିଛି କଥା ଶୁଣି ରଖିଥା ଧର୍ମ ମୋର ବି କିଛି କଥା ଶୁଣି ରଖିଥା ଏ କଳିଆ କି କଥା କହିବୁ ନାଇଁ କି କଥା କହିବୁ କୁହ ଆଚ୍ଛା ତେବେ ଶୁଣେ ଧର୍ମ ଆରେ ରହ ରହ ରେ ପାଚି ହବୁ ଆଜି ହର ବରରେ ରହ ରହ ରେ আরে রহ রহ রে পাচি হবু আছি হর বରରେ রহ রহ तो कथा सुनी भारी हस लगुची अबे ए करी अरे आशा न कर मन रे आउ आशा न कर मन रे आउ इम्पा वृथा हेउ हाउ हाउ आशा न कर मन रे आशा न कर मन रे आउ इम्पा वृथा हेउ हाउ हाउ आशा न कर मन रे अरे पश्चिम रे कीबा सूर्य क्यों पर्वत रे कीबा
ପଦ୍ମ କି ଫୁଟିବ আরে পশ্চিমরে কিবা সূর্য কি উইব পর্বতরে কিবা পদ্ম কি ফুটিব আরে কোইল সঙ্গে কিবা কাউ আশা ন কর মনরে যদি তো মନରେ এতে গর্ব অহংকার অছি তেবে ঠিক আছে হেই যাও শক্তির পরীক্ষা জনা পড়িব কা বাহুরে কেতে শক্তি বেশ ধর্ম যুদ্ধ করিবা পাই এ করি সদা সর্বদা প্রস্তুত অছি ଆଉ ବାକି ରହିଗଲା ଏଠି କିଏ ହାରିବ ଆଉ କିଏ ଜିତିବ ସେ କଥା ତ ସମୟ କହିବ କିନ୍ତୁ ଗୋଟେ କଥା ମନେ ରଖିଥା ମୋ ସହିତ ଶତ୍ରୁତା କଲେ ପରିଣାମ ବହୁତ ମହଙ୍ଗା ପଡ଼ିବ এতে গর্ব অহংকার দেখেবা দরকার নাই যদি তা বাহুরে শক্তি ଅଛି তেবে রণক্ষেত্রକୁ আগাই জনা পড়িব কা বাহুরে কেতে শক্তি লাগিলা ভারি হলো লাগিলা तू जानी ना हो रे स्वर्ग मर्त्य आउ पाताल ए तीन पुरा मध्य सदा सर्वदा धर्मर जय पापर क्षय धर्मर जय पापर क्षय